ደሐን በሉ። ፈቲኩም ሱዳን እንዴ ረፍዐዩ መጽእ ለሀላ። እሊ እግል ሑክ ታልቀ ወእግል ክርዩቱ። ማለ አልዐስር እንዴ አተሰለ ዲቤ። ገሰይኩም መትከማታት ግሩሽ ሐተ በራምጅ አለብኩም። ደሐን ተ እለ ደመኑ። ከልአለም ወሰዲቅ ደሐን እለው? አለም ወሰዲቅ ማሻአላ መርታሒን እለው። ዐልኩ ምን ህምጽአኩም ቤለዎም። ለጀኒት ኬን ረቢ ልባርኮም በስ ሕና ዲብ ሽዕብ መዬነ ቤለዎም። ፍላን ኢቤለዎ ወዕላን ኢቤለዎ። ወእግልዬ ብላከ ህሌኩ። ነጃት፣ ያብት ነጃት ገሰይ ልቤ ኢትርሒ። ገሰይ። አዳም ምን ቤቱ ከደን ለሐሬ፣ እለን ኢኮ ኩለን መልህያትኪ ምሳወቅ ልትረፈ ሙስተሒል ዋድያ፣ እንቲ በይንኪ ምትረመሐኪ እለ። ከረም እንትን ምሳወቅ ልትረፈ ለሐድ የለለ። ምራድኪ ተትሙም ኩለን ሕበር ተመስል የለለኪ። ወመን ተግትጊስ ሐደለ እንተ ፍላነት በሊኒ? ከረ አስቴር በሊ፣ ንዕማ፣ ወየም አለበን ወአዋልድ ፈስልዬ። ሐሳያት። ህተን ምን ገይሰ ክምሰል ናይኪ መሻክል አለበን ሰምዕ ለኪ። እንት እንደ ጊስኪ አርድ አርድ ዲብ ምን ወድቂ፣ ምን ግል ረአይኩ፣ ምን ግል ርፍዐኪ? የሐዜኒ። አነ ኩሉ ኩሉ ምን መልያቼ ይተርፍኒ፣ ወትረፍከን ገብእ ትረአይኒቱ። ነጃት፣ እሊ መትሐረጋም ለነፍዐኪ ምን ገብእ ግል ረአይቱ። ገሰይ፣ ፈጅር እንደ ጊስኪ ያሬት ህግያምዬ እንደ ሰምዐኩ ምን ተርፍ ሐይሰ ግትበሊቱ። ፈጅር ሳዋ ክምሰል ጊስኪ ግትጠዐሲቱ። አዜ ምን ተርፍ ለሐይሰ። ዮም ሐረተ ይሁን ለአነ ትትካረ ዲበለ። አዳም ድድ መስለሐቱ ከደን ቀንስ። ላዝም ገለ ነው ዲበለ ተአምነ ቤት። መርሐባ። ገሰይት له فرصة ገሰይ። ገሰይት له فرصة። አልሐምዱሊላህ፣ አልሐምዱሊላህ። ወላ ዲብ ሱዳን እንዴ ባዕድ ሐረብ ከርከላ ሕነ ገበይ አሳስ ባዶ እብ ሐዲስ እሰብሌትኒ። ወኢትግቢ፣ ኢትግቢ ሐዝ ወመረዛ ወከንከሪ። ሀላክ ሬብ ሀላክ። ገበይ ሳሕል፣ ገበይ ኪሎሜትር ተ። ቤት ቦሳ ሳሕል፣ ማይ አለቡ፣ ወዕዛል አለቡ። ተዓብና፣ ተዓብና፣ ሓለትነ ከረነ፣ ሓለትነ ብልሓለ። አስተግፍሩላህ፣ አስተግፍሩላህ። እንተ ፍታከ ዜን፣ እለ ገበይ ተሐጭር እተ ቤኮ ዲኮን፣ እብ ገበይከ ሰላመ መጽእከ። አልሐምዱሊላህ። ገበይኪ ሰኒ ለኪ፣ ገበይኪ ተለከረ ጀማል ለገዩሳ። ወላሂ ሰዓብ ተሰዓብ። አነ ሰልፍ ወሬት ጀብ ስለ ምጽኦን ዐልኮ። አይ ወላሂ አቡይ ሐናን ገይሰሊና አቡይ ክርበቶ። አዳ ዐመ ሰዲቅ ኢለትሃጌ እግል ኢልትዓብ። ዓርፎ ዐመ ሰዲቅ ኢልትዓቦ። ዓርፎ። መርሐባ፣ መርሐባ። እንተ ጀማል ሐቢቢ ባረከለ ፊከ። ሰናይ እብለ ሰላመት ለብጸሕከ። ረቢ ይሕፈዘኩም። ወብራትኩም ለበኩል ይበል። تفضل. መን ተ ስሜትከ? አለም። አለም ጸጋይ። ሰላም። መርሐባ። አለም። መርሐባ። ኬፍ? ተማም። ተማም። ወሌካ? አልሐምዱሊላህ። ተማም። ተማም፣ ማሻአላህ። ሳልሕ፣ አትመምኩም? አትመምነ። አለም፣ አስመረ ትትበገሶት ዐረብያት ከረ። መርሐባ። ሰኒ። ዐረባት ብዕዳት ዱልያት ሀለያ ሳልሕ? ዱልያት፣ በስ ኩሉ ጃህዝ። እንተ ወአድም ምስሉ ጸአኑ። አነ ወተደሰ ግራኩም ሀሌነ። መርሐባ። ኸላስ። ሰላም፣ አራ። ሰላም ዐለይኩም። ሰዲቅ፣ መግፈራት ይሳለ፣ መግፈራት። ጌና ሐልፈተነ። ከርከረ እናንሱ። አኪድ ሐልፈተነ ግን። አኪድ ሐልፈተነ እንደ ደራገ። ለካን ባጽሐ ምልእነ። አላህ፣ እዘዩ፣ አነ አልሐምዱሊላህ ተዓፌኩ። ምን ለዕያደት አፍግሩኒ፣ ወቤት ንስኡኒ። ጀማል፣ እተይ ተሐይስ? አይወ፣ አይወ፣ ዐመ ሰዲቅ። ሰኒ ወዴኮ። አናመ እግል ጊስ ዐርቤቼ ገራጅ ህሌት። በዲርመ ካረብ ወአምጽአኮ። ሀተ ግድም ካረብ ወለሐዜኩም ቤት አብጽሖ። ደሐን፣ ደሐን፣ ደሐን። ሕነ ሰብዐት ሕነ ኢኮን። ወካሮ ንረክብ ወታክሲ ንረክብ፣ እንተ ምስ ጸዕዳ ለሐካ ተሀርበ። ደሐን፣ ደሐን። አየ እንቱም። መሐዜ ጋሪቱ ለቴ። ያ ወዘሐት ኢትበሎ ታዕብ ለህግየ ብኩም ምን ገብእ ሐረት ዐሮ። ደሐን፣ ደሐን፣ ሳምዕ ህሌኮ፣ ገሰይ። ኖሪ፣ ኖሪ ተንቼ፣ ወፈረግ ዲቡ። አነ ማ አመርኩ፣ ግራሁ በርተለ ምን ቤለ። ደሐን፣ ደሐን። ራሐት የገብኦ ኢንሻአላህ። ኢንሻአላህ። ረበል ዓለሚን ኢንሻአላህ። አሎ፣ ተለንተ ዐብደላ። አሎ፣ አሎ፣ መርሐብ መለይ። ሰላም ዐለይኩም። ወዐለይኩም ሰላም ወረሕመቱላሂ ተዓላ ወበረካቱ። መርሐባ አቦ። አኽባር አባና፣ ሽዕብ ከወላ? ተማም፣ ተማም፣ ተማም። ሽዕብ ወላሂ፣ አነ ሽዕብ አማ ቅሩብ ሽቁል ትርብ ጋይሰ ዐልኮ፣ ወደ እንደ አትመምኮ አቀብል ህሌኮ አካንዬ። ከትመጽእ ሌካ? ሀደ ድርፎ ባጽሕ ህሌኮ አካንዬን አቀብል። ጻብሕ ሰኒ እንደ አዳሌከ ጽንሐነ በስ፣ እንሻአላህ መጽእ። አብሽር፣ አብሽር፣ አብሽር። ላዝም እግልከ ለንትከበቱ ብጽብሕ እንደ አዳሌነሁ በስ ንጸበረከ። አሚን፣ አሚን። መርሐባ፣ መርሐባ። የለ ብሰላመትከ ምጸነ በስ። ኸላስ፣ የለ ፊ እንትዛርክ። መርሐባ። ስምዓኒ ጀማል፣ ማለ አነ ወእንተ ነቃቃምነ መስለኒ። አነ ወእንተ ወዐብዱ እንዳ ማሕበርና፣ ከምሰል እሊ ለመስል ዐፍሽ ናይ መህረባት እትሊ ጃርዲን እግል ኢትክሬ፣ እብ ገበይ ረስምየት ለሰረረ። ገበይ ረስምየት? ወለዐፍሽነ በአየ መጽእ ብሰማ? ላኢላህ፣ ጀማል አተትምማኒ። ማ አተትመከ ሌኩ፣ ምን ትበል ክምሰል ተአምር ከሌኩ፣ ድቦ ጠሮቀ ትብል። አነ ወእንተ ቀደም እላ። ሐቢብና፣ አነ ወእንተ ገበይነ ክልኤተን፣ ሰምዐከኒ? እንተ ሐል ወዴ ወዴከ። ሐታ ምን አዳም እግል ሑይሁ እግል ጋናመ ገብእ። ሐታ ምዕል ትብለኒ፣ ለመኪነት ምን ጽዕነት ዐለት? ያ ከለ ጸዕነት ተጸዕነ፣ እንተ ሕኩመት እንተ? ሙ ብከ ዲበ? በስ ዋጅብከ ትዳዕ ለእግልከ፣ ወለ ህይ ወዴከ እንተ። ጀማል፣ ሕውሐት ኢትበለኒኒ። ግር እለ ዐፍሽ ናይ መህረባት እትሊ ጃርዲን ኢተምጽእኒ። ወግር እላመ ህዬኒ፣ ኩሉ ኩሉ ኢትክረ ዲቡ። ያ ሐቢብና፣ ማ ከላስ ወዴከ ለእግል ሚ ትፋነ ሌከ? ግር እለ ጃርዲን ከኖስነ ኢመጽእ ዘር። ወዴኩሃ ወእግል እውዳያቱ። ሕኩመት በህለለት ወዴካ፣ ሐተ ነሃር እታልጋ ትከሬቱ። ሐን ቃኑን ይአቴከ ምን ገብእ ትርኤኒ። ኡስታዝ። መርሐባ፣ መርሐባ፣ ዐለይኩም ሰላም። ወህሌኩም። ወህሌኩም። አደም በሌ። አልሐምዱሊላህ። እሊ ድካን ምን ናፈ ጌሰ ምኑ ሸቢበ ቤክ ምግእኪ። አደም ማሻአላህ ለአኽያራት ቀደምኪ ህለ ግድም ሕረይ ወክረይ ንሲ። ናፈ አክባሩ ምደለ አስመራ ሆሌት ምስሉ። አስመረ ማሻአላህ ወትባረከላህ ወሓስድ ደሊል ልግበእ። አስመረ ማ ኬትቱ። እብ ዐረባተ ወእብ ረዋሺና ሸነን ወደ አስመረ፣ አስመራመ በኪት ረክበ። ረዋሺና ወዐረባታ እግል ሰባት ውድ እንሰር ወሐየሰዩ፣ መድረሳታ ወለት ጀብረት እንዲ ኢኮን። እታ ረቢ እንሻላ ሮከተረ ግድም። እነ ግድም ተርጀመት ቡንክ። ጀማል ጌሰ? አበ ጌሰ። ጀማል ጌሰ? አበ ጌሰ። ጀማል ረቢ ለበዝ ምን ቀጠል ፉንት። ሰብር ረቡ። አላ። አቤ፣ ረቢ ሰብር ልክረቱ። ስምዐኒ ሰዲቅ። እንቱም አክል ሕድ እብ ገበይ ሸዐብ መጽአኩም? አነ ማ አመርኩ። ላሊ ወምዕል እንዴ ንትህርበብ፣ ወበን እንዴ ነትዐዴ፣ ወትሐፈር እንዴ ነአቴ፣ በዕጨይ እንዴ ንትጋሌ ህነ ወጠነ። ለገበይ ዲበን ገይስ ዐልነ ኖሱ ጀማል፣ እለ ምረ ይመስለኒ። ገበይ ሸዐብ ምን ሸዐብ ጋንዘ ኩለ ዘላቅ ተማም። ላ፣ ላ፣ ባነ ሬና ኩሉ ርእሱ። ለምን ገብእ ገበይ ሸዐብ ዋለድኩም ምነ? ለወዴና። ይሀው፣ ሐቴ ኢትበሉ ዘህዬ ለጽናሕኩም፣ አብ ዛለጥ ልምጽኡ፣ አብ ሐወጸ ልምጽኡ፣ አሰናይ እብለ ሰላመቶም እትለ በጽሐኩም። ደሐነ ወሰላማትና ዐድና ተይለ፣ አልሐምዱሊላህ። አልሐምዱሊላህ፣ ነሕመዱ ወነሽኩሩ። አላህ። አስተግፊሩላህ። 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 አስተግፊሩላህ አልዓዚም። ዕረፍ። ሚ ቤለውኩም? ለዐረብየት አብጸሐኩማ ግምሩክ? አበ አብጸሐናሃ። ሚ ቤለውኩም? በዐላ ወኪል ደሜን እንደ ጸብጣ ልምጻእ ቤለው። ከላስ በቃ እግል አለም ጸጋይ አፍግሩ። ሓድር። ንቃጥ ከፎ ጌሰት ለክ? አይወ፣ ተማም ጌሰት። ለይ አለም ኢኮን? አለም! አለም! እንተ አለም! ነዓባ! ኦ፣ ሳልም። ሚ ቱ እንተ ትርኢ ሌኮ ለሚ? ማሌሽ፣ ዲብ ኢከሬኮ ዲብ። መርሐባ አለም። ሰሚራ፣ ሐምዱላህ ዐለ ሰላም። አላህ ይሰልመክ። ዶል መጸኪ? ቀደም ሳምን። ሰኔትኩም ረኤነ። ስምዐኒ እግለ ስለከ፣ ሚ ዶል መጸኩም? አዜ መጸኩም። ሕነ ህዬ ከም ተአከርኩም መረ ሻቀልነ። ወዐመቼ ሃጅር እበ ሸቀላት ምን ትርእያ ዲብ ሓለት ይህሌት። ሚ ቱ ደሐን ቱ? ከላስ አዜ ጋሻይ ብከ። ሐረን ዮም ሰተስል ዲብከ፣ ሐረን ንትካበር። ከላስ፣ ደሐን አምሱ። ከላስ አለም። ዮም ህዬ ሚ ቱ እብ እገሩር ምን ሄረረ? ለዐረብየት ዐመቼ ሃጅር አየ ጌሰት? ኦሮት ዐፍሽ ጽዑናማ ገብአው፣ አዳም ኢልርአዮም ሐብ ዐማል ሀሉም። ወላ ምስኪን ያኽ። ናብጽሐካመ የቤናሁ ያኽ፣ ረሰዕናሁ ወላሂ። ትርኢ ሌከ ቱ ሸንጠቱ? አይወ፣ ምስኪናይ ቱ ሸንጠቱ ርኤካሁ። ላኪን ክለ ጋብል ለበስ ዮም። ስምዒኒ እግለ ስለክ አርሕ አርሕ። አቡከ አብ ኬር ኢንትአከር ምኑ። የለ ንግስ የለ። አሰላሙ ዐለይኩም። ወዐለይኩም አሰላም ወረሕመቱላህ። መርሐባ፣ መርሐባ፣ መርሐባ ሰዲቅ። ረሀብ ለኩም ኢንሻአላህ። አልሐምዱሊላህ። አልሐምዱሊላህ። ነስሩ ሚነላህ ፈትሑን ቀሪብ። ረቢ አምዕልከ ሐር ሌለ ቤለዩ ምን መለገት ፈግርነ። መለገት ፈገርነ፣ ስብሓነላህ። ስዲቅ ሆየ፣ አክር ዘን ተስተሬሕ። አይወ። ቡን እግል እውዳ እግልኩም ቱ። ሳልም፣ አዜ ለናስ ቡን ጸላም ሐቴ ኢትነፍዑ። ናብረ ሀቢና ወማይ እስቲና፣ ዐሲር ህዬ ለህሌት አምጽእ እግልነ። አማኑ ቱ አብ ሳልም፣ አማኑ ቱ። አነ ልብዬ ዮም መረ ዋሕድ ለሀድግ ምንዬ ለተዕባን ህሌኮ። ቡን አዜ በስ ኢቃድረ። ትጽነሕ ምንዬ ክን ወሪድ ህጂ። ትጽነሕ ምንዬ። እላቱ፣ እለ ምን ገብእ፣ ነብራመ ባሽል እላ። አመጽአ እግልኩም። ሰኒ። ሰዲቅ፣ አዜ እንተ ተሐጸብ ወልባስከ ቀይር። ምነ ናይ ሳልም ዋልጋ ልባስ ግን ሀበከ። መርሐባ ይበ፣ መርሐባ። መርሐባ ለቀሚሻይ በደንጎጎ ኖሱ ተዕባን ዐልኮ። መለ ሸንጠት ማዕለት እኮ፣ ሸንጠት ተመክኝ ዐለኮ። በረባሕ ፍግር ትረቀበና ከመጣን። የም ወለቡ ሀድየት ዐለ ዲበ እግልኩም ለገብእ፣ እግል ጄራን ለገብእ፣ እግል ኖሼ። እለ ቀሚስ በፈገርኩም። አልሐምዱሊላህ፣ ትንፋስከ ለረከብነ። አልሐምዱሊላህ። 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 አህመ ሸይ ትንፋስከ። አይወ፣ አይወ፣ በሱ። ክበል ሐማም ወለ ረኤክ። ቀነጠና ከማ። ሀሎ፣ ሰላም። ዲበ ህሌከ ስሉመይ? ወሰሚረ ደሌከ? ከላስ መጽእ ሌኮ አዜ። ወላሂ ዲቤ ለሀላ ተዐብ ወገህይ እምበሬክ ለእፈግሮ አለቡኒ። መጽአክ ሌኮ። ዐሌከ አላ ሐቢብቲ። ዐይብከ ሐቢብቲ። እላ አነ በስ ቅሩብ ክመጽእ ሌኮ። ያአኺ፣ እንቲ ለቤልክያ ትግበእ ቱ። በስ መጽእ ሌኮ ቡን እንሰተ ሐረ ቤትከ ሳርሐኪ። ሰኒ መርሐባ። ስሉም ሕቼ። መርሐባ ለመጸካ። መርሐባ። አይ፣ መጸካ። ከፎ ዐልካ? ተማም። ዮም እብላ ለህሌኮ ሓለት ኢልጥዕመኒ ምን ትብሊኒ፣ ሐብል ወሰቀልኮ ዐልኮ። ውይ፣ ሐብል ከፎ አለም ሖየ? አባይከ ሐብል ለስቀል። ክነይት ይበልኒ። ወሐረ ለገጽከ ምጋእሁ ክነት ባህደልከ። ጸብጠውኩም ገብእ። ያኺ ዲብ 50 ሃይሞት ነንገርግር ውዕላም ዐልነ። እሊ ኩሉ ስኒን ወድኒን ለደነክናሁ ዐፍሽ ኩሉ ነስኦ ምኒነ። መካዝንነ ብራቅ ወትረፈው። ሰድቀትኩም ልግበእ፣ እስዉ ዐፍሽ ቱ። ለዲብ ዐረበት ዐላት ምብዕል። እት መክዘን ናይ ሸዐብ ካርያሙ ለዐልነ ዐፍሽ ቱ። ትምባክ ወጃዝ ወስምንቲ ወዐሰይር፣ የም አለቡ ዐፍሽ። ኩሉ ነስአው። ላኢላሀ ኢለላህ። ደሐንቱ። አዘ እንተ ዓርፍ። ሐረ ህዬ አሰናይ አርወሐትኩም ተርፈትኩም። አርወሐትኩም ተንበር ለዐቤት። አዘ እንከ እሊ ማይ እዴከ ወእገርከ ሕጸብ። እንካ። ናይ ዮም ረቢ ለአድግመና። እንዴ ላዘ ቡና ንስተ። ምን ተ? አፎ ኢትትከበተ? ሐቲ እግል ጀማል ተ ሃጅር። ደሐን ትከበተ። አለም ዮም ዓመት እብ ጀማል ወእብ ሕቱ ስካብ አለብከ። ሐሳይ። እቦም እብ ረቢ ኢኮን ነብር ህሌከ፣ ወሐር እሎም ሚ ትረክብ እትሊ ሸዋርዕ ታንገዋገው ህሌከ። እሲ ረቢ ለሀበኪ። ሃሎ ጀማል፣ መጸካ? አይወ። አዘ እተ መርከዝ ፖሊስ ህሌኮ። ሐቆ ክልኤ ሰዓት ሻንደ ሰቴካ ምጻእ ሰበት ብሁላም የለው፣ አነ እግል እምጸእከ ኢቀድርኒ። ዑመር ገስል ቱ፣ ዑመር እግል እምጸእካ ቱ። ሀላስ ሓድር፣ ሓድር። አለም፣ ፖሊስ ቤልካሁ? አ? ፖሊስ ቤ?